पिलाମାନେ କେବଳ ଖୁସିରେ ନାଚୁଛନ୍ତି। ମୁଁ ବି ତାଙ୍କ ସହିତ ନାଚୁଛି। ବହୁତ ମଜା ଲାଗୁଛି। ଖୁସିରେ ପୁରା ଡେଉଁଛନ୍ତି ତାଙ୍କେ। ମୁଁ ତ କ୍ୟାମେରା ଉପରେ ବହୁତ ଷ୍ଟାଇଲ୍ ଟିକେ ପିଲାମାନେ କହୁଛନ୍ତି ଆହୁରି ସ୍ମୁଥ୍ ପ୍ଲେ କରାହବ ତାକୁ ବଢ଼ିଆ ମଜା ଲାଗେ। ଚନ୍ଦ ମୁଣ୍ଡ ଉପରେ ସ୍ପ୍ଲେସ୍ କରିଦେଉଛି ସେ ପୁରା ରାଗି ଯାଉଛି ଚିଡ଼ୁଛି। ସବୁ ପିଲାମାନେ କ୍ୟାମେରା ଦେଖି ହାଇ ହାଇ କହୁଛନ୍ତି। ମଜା ଲାଗୁଛି। ଆହୁରି ସ୍ଲୋ ପକା ସ୍ଲୋ ପକା ତାଙ୍କ ସହିତ ପୁରା ମଜାମସ୍ତି କରୁଛି ପୁରା ନାଚୁଛି। ବଢ଼ିଆ ମଜା ଲାଗେ। ପିଲାମାନେ ମୋତେ ସମସ୍ତେ ଆଣି ସେ ଯେଉଁ ଛୋଟ ଛୋଟ ସ୍ନେହରେ ଗିଫ୍ଟ ଆଣିଥିଲେ ମୋତେ ଦେଇଛନ୍ତି। पेन चॉकलेट छोट छोट पिला माने किंतु बहुत बुद्धि खुशी रे सब निज हाथ रे भी बने पिला माने खाइबे खाउची मोणी जन जन खाइबा दउची पिला माने सब बसी खाउचंती एबे पिला खाइबा केमिति लागुची ते हाथ रे कहि दियो पिला माने हाथ रे कहते यम्मी दीदी खाओ खाओ जल्दी खाओ। पिला माने खुशी रे बसी खाउचंती। टोंटर लग की शुभंकर क्या हुआ? पलंग पे पानी आ गया, गामछा भी खुल गया। पुआ खाइबा खाइया पे दीपा भल लाଗୁଛି रे तू कोन मिमनी आंगुली टिंका मारी खाउछ देखिबु ना अरे किए खाइ बोलो सांडू तो उठी खोइ देबु ना न खाइ पे ओटा भल पिला कतर बसि दो पुआ पुआ निजे निजे खाइ हाथ में कान निजे खाइ दो ना खाउ त बस बस छाड़ तो से बस हाथ तो दे ना ना हाथ धोइबनी हाँ ना मशा खोल दियो खाइबा चलछि ताडा कोन खोल नाच नाच तापर पिला मानकर डांस चलला डांस सॉन्ग रो साउंड सुबलतबो बहुत नाच स्टाइल मारचन प्रबल तो बढ़िया नाचुथिले समस्ते यो जे हम गर्ल्स पावर गर्ल्स ग्रुप डांस करचंती स्पीड कर देछि वीडियो लॉन्ग ही जे बोली की छी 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 रे ननी गीत रे नाचुचंती पिला माने दीटा पुओ को मझी रे रखी की गीतर साउंड सुबु नथबो बट से माने बहुत बढ़िया नाचथिले।
ତାଙ୍କ ନାଚ ଦେଖି ସମସ୍ତେ ତାଳି ମାରୁଥିଲେ, ଆମକୁ ବି ବହୁତ ମଜା ଲାଗୁଥିଲା। ମୋ ଟ୍ୟୁସନରେ ଯାହା ବି ପ୍ରୋଗ୍ରାମ ହୁଏ ଡ୍ୟାନ୍ସଟା କିନ୍ତୁ କମ୍ପଲସରୀ। ବାବା ପିଲାମାନେ ଏখানে ପୁରା ନାଗିନ ହେଇଯାଇଛନ୍ତି। ମୋ ସାନୁ ରାନୁ ସମସ୍ତେ ପୁରା ନାଗିନ ହେଇକି ପୁରା ତଳେ ଗଡ଼ି ଯାଉଛନ୍ତି, ନାଗିନ ଡ୍ୟାନ୍ସ। ତାପରେ ସମସ୍ତେ ମିଶି ନାଚୁଛନ୍ତି, ସମସ୍ତେ ପୁରା ଖୁସିରେ ଡ୍ୟାନ୍ସ କରୁଛନ୍ତି। ଦିଦି ଆମେ ଯିବୁନି, ଆଜି ପୁରା ନାଚିବୁ ରାତି ସାରା। ଖୁସିରେ ଡ୍ୟାନ୍ସ ଦେଖି ଆମକୁ ବି ବହୁତ ମଜା ଲାଗୁଛି, ଖୁସି ଲାଗୁଛି। ଇତି ଆଉ କୁଇ ପୁରା ଡ୍ୟାନ୍ସ କରିକି ଉଡ଼େଇ ଦଉଛନ୍ତି। ଆପଣମାନେ ବି ତାଙ୍କ ଡ୍ୟାନ୍ସକୁ ଏନ୍ଜୟ କରୁଥିବେ।